နိုင်မင်းစတိုရီကိုအားပေးနားဆင်နေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှတင်ဆက်ပေးသွားမှာတော့စာရေးသူမင်းဖုံးတင်ခါသူရေးသားထားတဲ့မြောက်ကောင်းကူနဲ့ပန်းရံနဲ့ဖန်ဆင်သူဆိုတဲ့ဇာတ်လမ်းကိုတင်ဆက်ပေးသွားမှာပါ။ဒီနေ့ရဲ့ဇာတ်လမ်းကိုတော့ကျွန်တော်နေလင်းကတင်ဆက်ပေးသွားမှာဖြစ်ပါတယ်ဗျာ။ဟုတ်ကဲ့ဇာတ်လမ်းလေးမစတင်ခင်တော့ကျွန်တော်တို့ရဲ့နိုင်မင်းစတိုရီ channel ကနေအခုလိုမျိုးဖြစ်ရဆန်းတဲ့ဇာတ်လမ်းတွေအများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကို subscribe လုပ်သွားပေးပါအောင်ဗျာ။ video အသစ်တင်တိုင်းသိရှိရဖို့ဘေးနားက notification ခေါင်းလောင်းလေးကိုလည်းနှိပ်ထားပေးပါအောင်ဗျာ။ကျွန်တော်ကတော်လေးတမြောင်ကိုတင်းမြင့်ဆုံးပေါ်မှာထိုးဆိုင်လိုက်ပြီးတော့မှန်ဘလူးတလန်နဲ့တော်တုခင်ကိုလိုက်လံကြည့်ရှုနေတဲ့တင်ထူးအောင်ကိုကြည့်လိုက်ပါရဲ့။ဘလို့လဲတင်ထူးအောင်ဒိုးလိုက်ရှာနေတဲ့မြောက်ကောင်းကိုဆိုတာမင်းအရေးရောက်တော့မြင်သေးရဲ့လားကွာ။တော်ကတော်ထူထက်လာပြီးတော့နှက်မောင်းလာတာအသေးကြပဲကွာ။တိတ်ဆိတ်လိုက်တာလည်းမပြောပါနဲ့ကွာ။တခုတော့ရှိတယ်ကွာ။ငါတို့မြောက်ကောင်းကိုမရောက်ခင်လမ်းမမဖို့တော့အရေးကြီးတယ်နော်။ဖုံးမြင့်ရာမင်းတို့ငါတို့အားလုံးကဒီတော်ဒီတော်နဲ့ကိုအခုမှချေချာဘူးတာပါ။မြောက်ကောင်းတောင်ဆိုတာလူပြောသူပြောများနေတဲ့နေရာတခုမဟုတ်ဘူးလားကွမြောက်ကောင်းတောင်ဆိုတာကလူပြောသူပြောများနေတာတခုပဲရှိခဲ့တာအဲ့ဒီနေရာကိုရောက်ဖူးတဲ့လူရှိသလိုကြားတော့မှမကြားဘူးတဲ့သူတွေကလည်းအများကြီးကွအေးတခုတော့ရှိတယ်ဖုံးမြင့်ဟိုမုံဆိုးကြီးပါတီဆော့ကမိုးရဲ့မြေပေါ်အညွန့်ရဆိုရင်တော့ရောက်ခါနေပြီလို့ပဲယူဆလိုက်တော့ကွကဲပါစိတ်မပြတ်ကြပါနဲ့သွားကြစို့ကွငါတို့ကစိတ်ပြတ်လို့ပြောတာမဟုတ်ပါဘူးကွတော်ရဲမှာလမ်းမပြီးတော့တဝဲလေလေဖြစ်နေမှာဆိုလို့ပါဒီလောက်ခီးပေါက်နေတာနောက်ပြန်လဲလို့လည်းဘာမှမဖြစ်တော့ပါဘူးတိတ်ခါကြပါလေကွာကျွန်တော်တို့ရောက်ရှိနေတဲ့နေရာကတော့ရုံးမရှိမြောက်ဖက်တောနဲ့ကြီးတွေကအလွန်ကိုနှက်ဆိုင်တဲ့နေရာတစ်ခုပါကျွန်တော်တို့အုပ်စုကတော့တုံးရောက်ဖွဲဖြစ်ပြီးစစ်တူကိုယ်သူပေါင်းစုထားခြင်းပါဒီခီးကိုစတင်အကောင့်တွေဖော်လိုက်တဲ့သူကတော့တင်ထွန်းအောင်ပါတင်ထွန်းအောင်ရဲ့ဦးလေးတော်ဆက်တဲ့တော်လိုက်မုံဆိုးကြီးစောခင်းမိုးရဲ့ဖိတ်ကြားချက်အရာကြောက်ကြီးမျိုးရဲ့ဆန်းနမိုင်ကွာမှာရှိတဲ့တပန်းကုန်းကြီးွာလေးကိုအလက်ပတ်ရောက်ရှိရင်းကနေလိလရေခီစားခဲ့ကြတာပါပထမအစီအစဉ်ကတော့တပန်းကုန်းရွာမှာအလက်ပတ်သဘောနဲ့ခိတ္တနေထိုင်ပြီးတော့ဒေါတော်ရဲ့တဘာဝအလှတွေကိုလိလဖို့ဖြစ်ပေမဲ့မုံဆိုးကြီးရဲ့စိတ်စော်ပြောပြချက်အရာထူးဆန်းလာတဲ့ဂမ်ဘီယာဆန်ဆန်ဒေါရင်းယတနာတစ်ခုကြောင့်ကျွန်တော်တို့ဖွဲ့ရဲ့ခရီးကစိတ်ဝင်စားဖို့ရာဖြစ်ခဲ့ရတာပါစောကမိုးရဲ့နေအိမ်ကိုကျွန်တော်တို့ရောက်တဲ့အချိန်မှာတော့ညနေစောင်းနေပါပြီတောင်ကြီးရွာလေးကတော့ပကြီကားတစ်ချက်လိုပဲလှပသားရနေပါတယ်မုံကရင်နဲ့မြန်မာလူမျိုးစုတွေနေထိုင်ကြပြီးဥယျာဉ်စိုက်ပျိုးခြင်းတောတက်တဝါခုတ်ခြင်းအမဲလိုက်ခြင်းနဲ့ရောင်းဝယ်ဖောက်ကားခြင်းတို့ကိုရိုးသားစွာအတံမွေးဝမ်းကြောင်းပြုကြပါတယ်ကဲမျိုးသားကြီးတွေအဝတာစားကြစမ်းကွာဖာတီးကိုယ်တိုင်ရှာဖွေချက်ပြုတ်ထားတာကွာမင်းတို့မျိုးတွေပေါ်မှာတော့ဘလို့မှမရနိုင်ဘူးအာရဘာရတာစားကြကွာဟင်းတွေကတော့စုံလင်လှပါတယ်မြောင်ချီခါဟင်းမို့အစင်းတို့ယုံနေရွက်ကြောခြေသားဖို့စီပြန်တော်ဝက်ရှာစသည်ဖြင့်ဟင်းဝဲတွေကအရန်ကိုစုံလင်လှပါ၏ကျွန်တော်ရဲ့တသက်နဲ့တကူတော့ဒီလောက်ထူးဆန်းတဲ့စားတော့ဖွေရတွေကိုတစ်ကြိမ်တစ်ခါမှစားဖို့ခြင်းမရှိပါဘူးဒီခါမှကျွန်တော်ကမြောက်ချီကားဟင်းပြုတ်လုထုတ်ယူပုံကိုမေးမြန်းလိုက်တော့စောကမိုးကတည်တည်ချာချာပဲရှင်းပြပါ၏ဒီလိုကမြောက်ချီကားဟင်းတွေမြောက်ချီကားဖမ်းနေဆိုတာမြောက်အတီလက်လက်ဆက်ဆက်ကိုဗိုက်ခွဲပြီးဥတွေကိုထုတ်ယူရတာကဥကိုနေအောင်မှထောင်မိကြည့်လိုက်ရင်အစင်းရောင်တန်းနေတဲ့ဦးအပိုင်းကိုယူရတယ်မဲနဲ့နေတဲ့အပိုင်းကတော့စားလို့မရဘူးကွသူကအစာဟုံးနေရလေစားလို့မရတော့ဘူးစိတ်နေတဲ့နေရာကနေဖြတ်ပြီးတော့ကြိုက်တယ်လို့ချက်ပြုတ်ကြော်လော်စားပြီးတော့ကောင်းမှကောင်းမဲကွာအေးမင်းတို့ကိုပြောရအောင်မဲကွလူငယ်တွေစုဝင်စားမဲတော်ရင်အတွေ့အကြုံတစ်ခုပါတီပြောပြမဲကွာဟာအတော်ပဲပါတီရကျွန်တော်တို့ကလည်းထူးဆန်းတဲ့အကြောင်းအရာတွေကိုသိချင်မြင်ချင်ကြားချင်လုံးလို့ဟော်ဒီတဖန်းကုန်းထီကိုလာခဲ့တာဗျပါတီကဘလို့ထူးဆန်းတာတွေပြောပြမှာလဲအမ်အဖြစ်ပြက်ကတော့တိတ်မကြသေးခင်ကဖြစ်သွားတာကွငါတော့လေထွက်တဲ့နေရာဆိုတော့အကြောင်းလဲထက်နေပါပြီငါမရောက်ဘူးတဲ့နေရာဆိုတာလဲမရှိဘူးလေတော့ကောင်ဆိုတာကလည်းအကောင်ကြီးကြီးစင်ကနေအငယ်ဆုံးပြားထူကောင်တီဖမ်းမှုလေကွဒိုးလောက်ကဒါပဲရှိတာကိုအမ်တနေ့တော့ကွတော့လန့်ရင်ကနေဒဏ်ရာရသွားတဲ့ဝက်ကြီးနောက်ကိုလန့်ရင်လန့်ရင်နဲ့ဟမ်တော်တော်ဒုက္ခပေးရဲ့တော့ဝက်ပဲကွာစောကမိုးကတူမီးတဲ့နက်ကိုကြောက်ကမိုးစုံးမှအသာထောင်ပြီးတော့တက်ပြင်းချီကြီးကိုရှာရင်းကနေနောက်လိုက်တပည့်ကျော်ဖြစ်တဲ့တောက်တူကိုလှမ်းပြီးပြောလိုက်ပါရင်ငတောက်တူကဒူးလေးနဲ့တော့ဝက်ကိုပြစ်လိုက်တဲ့အခါမှာတော့ချက်ကောင်းကိုမထီပဲနဲ့ကိုလုံးအောင်ပိုင်ပေါင်ရင်းကိုထီသွားတာပါတော့ဝက်ကြီးကတော့ဒဏ်ရာတွေနဲ့လွတ်ထွက်သွားခြင်းပဲဖြစ်ပါတယ်အဲ့ဒါကြောင့်သူတို့လည်းတော့ဝက်ကိုလှမ်းရင်းလှမ်းရင်းကနေတော့နဲ့ကြီးတွေကိုရောင်းမှန်းမသိရောက်လာပြီးတော့တဖြည်းဖြည်းချင်းတိုးဝင်ခဲ့ပါတယ်စောကမိုးကသူ့ရဲ့တပည့်ငတောက်တူကိုလှမ်းပြီးတော့မကြည်မနဲ့ပြောလိုက်တော့မှပဲတောစင်ရိုင်းတကောင်ရဲ့အော်တန်ကိုကြားလိုက်ပါရဲ့စောကမိုးကတော့စိတ်မြန်လက်မြန်သူပြီးပြီးလှုပ်ထွက်သွားတဲ့တောဘက်ကိုအမိရဖမ်းနိုင်ဖို့အတွက်
จูมีแต่หน้ากูสวยบีรอทอดาเดจิทวดตัวไปนี่ดีมาส่งนี่ยังกระดาวดูทีลูกเนี่ยกูอยากแต่งงานจ่าเรียกมาโรสกมูเปียยาวลาไปตัวเอ็มวยก็ยืดจีนายลาไปเฮ้ยกระดาวดูพี่อุปารีงาดูโตมาบีลามันดีหูกว่าโตว่าเส้นวารีชูบอกกันเองงาไล่เส้นวาระมีกังกูงาด้วยกี่อะไรกว่าเฮ้ยโอ้ยลาพาร์ตี้อ่ะนี่กูงาเลี้ยงมันลากว่าลานี่มีเงินงาหน้าก็ไล่เข้างาพยามีสกมูขอส่งยาหน้ากูงาดาวดูก็ไล่ตัวไปเลยกูเนี่ยคุณเนี่ยชงเนี่ยไปบ้านที่ชูกูโจลงพี่แดนบีรอเจ้ากบ้ายที่คู่กูพากันเนี่ยด้วยไล่ไปเลยคู่มาจีไรเอ้ยมีกังกูไปมีกังกูเนี่ยตั้งกงจีที่คู่กูตู้รู้ยังเชื่อมาชีเจ้ากบ้ายหัวแม่มาที่นี่ชาชาจีช่วยนี่ไปปงเดินงาโรตัวด่าแค่เดือนนี้เดียวมีจีที่คู่กูสองยองไทยมีจีนี่เดียวปงมางาดาวดูพูกาโรมีกังกูสุราในเมตาจ้าเก็บบุบไปชาวเน็งบ่มีจะพูดรู้ไปลูจีดูมาพิจารณาพิจารณาไม่อยู่ท่าเกล้าว่าเมียกังกูเมียวัดที่นี่มีดุยาเลยไม่รู้ไปโรงงานมาไม่ถึงเงี้ยเปล่าเงี้ยโรงงานจับผู้ร้ายก็รอเมียกังกูต้องย้อนมาช่วยดึงมือดีสีเดือดลูกพี่ไว้ที่นี่อากูดีบุกก็รอลุงเอ็มแดงกูเข้าเขยบีเอ็นยี่เมียพี่เนี่ยนี่อาลูจับผู้เขยไว้ฮู้เมียกังกูสุราก็ต้องยังขี่ตัวยาเลยลูกจับผู้เลยที่ที่ด่ามาเมียกังกูสุรานักคุ้มชีบูกว่างาดาวดูเย่เมียกังกูสุราตะคุ้มเวชีเลยกูงารู้มีนี่อะไรกูก็เสบกว่านี่จะโดนอาบาล่ะป้าพี่ลูกนิวว่าขี้เนี่ยยาวเลยสุดละนี่มันตีบุล่ะแม่ทางงาดาวดูยางารู้พี่เลี้ยงอันนี้ยาวล่ะฮึพี่เลี้ยงเขาล่ะเขาเด้องารู้ยังเลี้ยงอ่ะพี่เลี้ยงพี่เนี่ยบีตรงนี้ขี้กูนิวว่าที่เนี่ยยาวล่ะแต่โดนแกงานุเว่ที่ขี้กูไปดูมามันตีเดือบงาดาวดูนี่เนี่ยงานเนี่ยเว่ตีร้านอ๋อทุกพี่เลี้ยงตัวละกันเลยขี้ที่ชอบมาแม่ตารีเลิกเขาล่ะนี่กูไม่มีเดียมเขาล่ะโอ้แม่มีตัวเราดอแม่มีไว้ทีมยาวของกูเดี๋ยวมาเยเรนารีสิเดพี่รอกระบาวมาชาบ้าตรงเต็กขวาไปเนี่ยสิเดลูลูจีตุมารีพยอนี่ละนี่แม่แม่มีรอบุลังกันดาวดูตัวโดเลอาบากว่าจะเล่าเจ้าเนี่ยตัวดาวเนี่ยมาเยเรนารีกูเจ้าดูกะบลูชาดุยเนี่ยมาเลยเป็นนี่ยามาตัวพี่ชาจามาเลยนี่โอ้นี่พี่รอเยเรนาชาวุ่ยเด็กกิสากะขนาดท่าเลยโอ้ชาบ้าเด็กที่เป็นเดมิวกูรอจุยเนี่ยจะจังสิเดทีมงูดูจีนุลบ้าดิจิไลน์นี่จ่าเร่มอสูรีสีบ้ายดมารีก้ามีอาชีพเอกว่าเอร่าก้าบ้าเป็นเลยเอร่าติขวานเนบีฮึเขาเด็กกว่าติขวานเนบีตัวเยก้ามีบอรีมามีอาศัยจ่าเร่หูแดนซินเลยเออเอริเป็นก้าเยลูเอเอทวีแม่ตัวเยก้าปูยอทูเร่กว่าซินเลซินเลยปีรอเยเยน่าซาวนี่มาค่ะเนี่ยยองกูท้าดูไลน์นี่เลยป่าเลยเป็นสิ่งก้าจะรอเอเนี่ยยองเย็นกว่าอพยพงาจรอันเนยาสิบเอเลวินเอ๋กว่ากินซาโยกาลูกาโรอพยพเองฮาลุยาปินซางาบ้าวต้องวัดตะขวดเดินจูดออาลงาอยู่พี่เดลูพยาวด้าระตุรุเนียวเลยปล่าจะอ่อนสกาเก้าหนีเลยเลยตรีมพยูมีบ่าวนี่รองโดโดสาวนี่บ่าวีทีลูเน่ไอ้ดันวินโอเมงแค่ดีเน่เมียวอดันวิโกจ้าไลโดมาฮ่าเฮกังกันดาวดูอารุเนียวทีนี้เตวิมอเตอิมาพี่ดอมเอเก๋เก๋เก๋หน่วยจูกองงเน่วลุงกองงตัวเข้าจีงาดาวดูถอดตัวได้ขมารอโซกมูกาแต่เส้นเหลือได้ติเป็งกูชาวพีไล่ไปแต่จานลาได้ขมารอหน่วยโจรหรือว่าลงนี่กูแทนมีจ่องาดาวดูยาวลาไปตัวยาวลาได้ปงแสงกาปลายีปลายานายลาไปโอ้ปลุกน้องยีจีพี่ลาลาเลยงาดาวดูยาพ่อพ่อดีจุเฮงาดาวดูนี่มาพี่ลาลาเลยเปล่าจังจุติขวานเนติขวานเนบ้าพี่เลยเปล่าจังโหจุติขวานเนกูจุยเกะบีบยาเฮ้好路啦，白马追个啦嘞！苗光武时间的两几年，哦，这条路明年下来江湾几的嘛，跟你们几这边西的边，这边也退票嘛，怕退票的路呗，得看那个追个啦边，好怕的，走路得退票不咯？嗯，俺路得啥西部的路嘞？这个不远，追的过，明明挨着杨瑞个吧，得啥西部路嘞？怕的，别别着哩，俺我家的苦追追个的嘞，走哩。哦，阿丹这丹嘞，嫁给了一边，阿拉就叫路出边了啦。爸丹侬哈，得钱输的一边。爸，好这怕的呀，哦，明个里底要也得钱输的嫁给伢啦。少个木瓜咯，年纪娃娃这边那边谈下来没话的，我到处跑去撇啦啦嘞。下班嘞，得看那个对来路叫侬侬撇多边啦，他妈么好，我刚说话的讲不该多边啦路对你没话的。哦，我到处讲嘞。
ที่ลูกโตจีมีเมเรมาเบิกาเมงลีกาแต่เชื่อสมาเลยกว่าป้าบอกช้าๆกว่านี่ใช่มาแม่นี่เหรอโอ้จู่มาเล่นได้บ่าวพาร์ทีอะเมงลีเดียวเหรอแต่เชื่อหน่ะสิบ่าก็ยังไม่นี่เป็นจีน่ากันจ้าหนี้อะไรโตโตจะจ้ากูสูนี่ร่าพาร์ทีอะฮะงั้นเราดูงั้นเราโตชอบเขียนอะไรที่ไหนกว่ามองยิ่งพิจารณาเขียนลีเดียมาโน่ในวิริกาเป็นวัยรุ่นนี่บ่าเลยทีนี้เอางาสิ่งแรกก็ตัวนับว่าใช่เลยพี่รอพาร์ทีเอสนี่เป็นเลยเดฮาริเกย์มีเงินกูซีพีนี่ไปจนงาเลยจะพี่พี่เอซินาเร่เป็นวันนี้กูเลี้ยงมีจีเงาเนี่ยตีลูเร่งาดาวดูเหยจาวนี่กูสบีไม่เลยไปท่านเอพาร์ทีหุงาดาวดูกับบ้าเพี้ยตัวดีรอที่กงาเราเสด็จมาลาบูกว่าแล้วนี่มันเนี่ยโซจีงามันนี่ยังกันยี่เมื่อสิ่งกูตัวเลยมันเนี่ยลีโน่ลีนเซ่มามาที่กงาไม่ชีรอบูกว่างาไล่ชาวเราโตจะมาดูยาเลยจำไว้ไหมสักมีมียาโรบาบุกว่าจะกูลงอาพยานแน่นี่พี่รออาจารย์เงี้ยนี่พี่กว่าตัวอยู่ตัวเดินพี่นี่พี่รอมาจ้าบาบุกว่าอาจารย์ช่วยตัวอะไรไปอาการนักการใกล้ตัวอะไรล่ะโอ้ทำมาโมโหเสียชีวิตอาทิตย์คู่คู่กูมีโอ้เมื่อสู้สู้ซ่าซ่าในเมียสามีตัวอะไรล่ะมาตีบาบุกว่างาเล่โตเรมาขี้กาวีในเอาเสียกันในที่เอากาจะกูลงอาพยานแน่มีตีนี่รอตัวหลังหัวเลยตีตีช้าช้ามาจีโรบาบุกว่าเช่นเช่นเมียมีมีอุปไลเดโตสุราปรีเยจวยเรกว่ามายาคาเลมยาเรโตเรมามุยโตเรมาจีเรงารุรองบามามติดาวเรมยาจีชีเรกว่าทีน้องมารอสกาวัยงาแต่ช้าสิ้นวันสาวยาเกษารีสิโกชาวตัวเปียมาเรทับไปเมจโนรูอาลงเยจีเนมารอสิ้นวันสาวยาทุสันวยาจาวนีเนเปียนีเรติควานเนมยากังกูเพียงคีสาเรสกลงนีเนเบลีเนปีเนนีเรมิงเลติอเยแต่เชนสุดันรีสิโกเวสิดีคารอสิมยอลเรมานีไวทีเหลือเนี่ยน้องนี่มาเราจะนอนดูตรงยาวเลยพาร์ทีกูเนบูเนซาลูบิโรขยี้ชีกูส่งตาตัวลาบุเดินเจ็บพิโอสุสิยงไล่ไปไอ้น้องมาเราลูเอเดดูด่าเล่นเนี่ยด้วยกูกงยูลาบิโรพาร์ทีสกมูบิเลเดมีบุญยงกูจูซองบีมีกองกูชี้อาเพลนได้ทัวร์ลาเกไว้พาร์ทีอยู่ไหนเดได้ส่วนเนาะคู่ยาวนี่เดชัวน้องส่งชัวไปกว่าทีชัวกูเพียบิโรมีพักกูสะตัวเมย์ส่วนเนาะจากว่าจะคู่กูชาวดาตีจ้าบีกว่าทางอารุยขี้ส่งมาได้ไหมยังคีที่ชอบมาโรชูทวีลาเนนวยเป็นสุจงบูดีกูเชื่อในมิโรที่เหลือคีตัวยาเร่ลูกาตะเกงกูมาด้วยกูแก่เบาจันนรุเล่แล้วมาโตยงนี่โตเจโตจงนี่กูมาจากคณะทวีเป็นไหมจันนรุมาพิเคเบาแต่นั่นเนี่ยดูเรื่อยอยู่หลังเหตุการณ์ตรีสันนี่กูตะพูมโหเป้กูยังแต่เนี่ยกูกังวลบัวไอ้อันนี้แล้วก็นายกูจีไรโดสตันนายชินีบ่าวสกมวยเลี้ยงยามีบงได้นี่มันสองเงี้ยมีของกูใส่ใส่มีมียาวชีบูรู้ไว้ไปเก๋สังอาเมนี่เราหน้าบีเนาะขี้เสียจังไม่กว่าเตียวมิวสุก้าดูลีกูเล่นอยู่ยังไงเปล่าเลยไปตัวก็เราพาร์ทีเอดูลีกูลงมือตบจานีบีโร่กันด้วยพี่แค่เช่นนี้ตัวขวี้วิสิกาเนี่ยจูกูแต่เนี่ยงั้นว่าอดแต่หนุ่ยก็เลยต้องกับยังกูใช้แค่บีโร่เป็นหน้าไปฮ่าเฮียวนี่เฮียวนี่ฮู้มาเมียกางกูกว่าเมียกางกูเตียนหัวเล่นอยู่ทุเรศไปกูจะนอนดูเล่นจีไรโดมันรวยชนในเนี่ยจนเราเรื่อยเฉยไก่ตรงยาวไปกว่าวิเดนี่อามาโร่มีอาการปวดแสนจีมาเลยเจ้าตรงนี้ก็พากันเอ็ดด้วยเลยไปฮะฮะโหดีกว่าเฮียนี่มีอาการหน้าจีได้ไหมกว่าอีกว่าท่าเจ้ามีอาการกูรู้ข้อร้านนี่มาจนเราตรงยาวเลยเดี๋ยวจะบอกเนี่ยเจ้าลองสาวเอาให้พิจารณาไปทีหลังเนี่ยจนเราเลยมีอาการกูเนี่ยสั่นเลยเนี่ยเชื่อเลยด้วยกูรู้ขวี้วิการนี่ไปลีลาเขยไปปีเด็กขามาโร่สกมูพิจารณาเกี่ยงเมียนี่กูเลยชอบไปเลยไปพี่รองั้นเราดูที่ส่งเงินเนี่ยมีเงินเงินเนี่ยรีกูชอบไปบุรุษมันเลยกูรับเอาที่ข้ามาจันโอรุเลยจู่ๆมันยี่จะเป็นเช่นมาแต่ส่งหลานเลยพี่สี่รีกูสูบบุหรี่รอปะวันนี้กูลีลาไล่ไปจันโอฮารอเมียกางกูสี่ยากูเดียวเทถวลาไล่ไปจันหัวนุเนียกาโรยายเดทูบุจังเงียบว่าจันโอเลยเมียกางกูเนี่ยนิจงจะไปเจ้ากบ้าส่งกูยาวเดทีจู่ๆเช่าลาบีรอกูเรียกกูแล้วมีจีไล่ไปกูยังมีเนี่ยเป็นเช่นมาโรแต่ยุ่ยลูกชาวปีนี้เนี่ยอยากจะช่วยมีนายตาเจ้าแต่เด็กก็ไม่มีอาบุแม่รู้เนี่ยจีไรไปแม่รู้ว่ามามีนายยาตาการอยากบอกมีสาวดอกมีดีกาคุยเนี่ยข้าวบอกไปเสียก่อนนี้บอกมาสุนีลูกชาวตัวนี้อยากจะจีไรไปมีดีกาเจ้าอยากจะไปกันที่การีกูสิอยากจะเล่นจีนี่เลยจันโอ้กูมีตัวร้านเนี่ยจะไปเนี่ยสุนีจะเอาให้ยังไงจะก่อนเนี่ยจะก่อนเช็คไปเลยไปมีดีกาลูกชาวชาวพี่ตัวบีโร่ตัวจีเอเลยมาลูกเดียวกูยินสมมีนายตาเจ้าคงซ้อคงซ้อนเราเด็กกองอาโลโอเล่กองอาโอเน่แ
tibin mogu bide konga bide dwabare. Dichin mawe jinoye naujoma didisi yawlare dimyosuiga. Ha, pomye, meno miuriga mingo dwilo, wana aya nausa nida agwa. Naudini mene soso maro, dinu onugu dema takebi, miaugongu siyago jino diaute tula kebae. Jinoye yue jega, kinyi minyigo shawwe dwishi yine, dikwa negu lewe baisan yashi yim hopala. Jinole, nibiang mtu on tute de de lare, binyiri auchigani dpipi duwin lawae. Lama jiji bong so gaintare, dolai dimyangu agu biro, mini bong miaswa lele nibare. Dpipi ne, mninya ka dwigere miaugongu sagu winyao lawae. Dichi maro, jino dwilure yaga, jengwe ne ma shide kinyi minyira pide jau, si ayonga nujalu nibae. Eri si ayong pide, loba yemegawe jinoye chilenigo, juliani de lu winkan yamaba. Jinole jokabaye sagu duwin nendemya duwin lade che maro, Tiri mamaji payong nire tibin yi tibin ga, bwaganebe tuile yabae. Tibin yigo tuile dane, jinoye buwama naute, palu pyoshimu miyugo ma temmen bijo mulu jino wawu. Eri pinji garo, jino duji nire kinyi minyi ba. Tibin yiye tegu xiaopo soyno, yinzo chao tegu kakekeke senya oma ba. Tilo ne jinole, alo jimene shene sigu yin samuri ne tu, seitui bihani do mawe, nyayayin pini pao nire jokawa si gane, တရွေရွေတက်လာတဲ့ခြေတံဖောပတစုံကိုကြားလိုက်ပါတယ်။အဲ့ဟာနဲ့ကျွန်တော်လေတော်လိုက်တဲ့မြောင်ကိုစက်ကနေယူလိုက်ပြီးတော့နေတဲ့တပင်တပင်နာကိုပြေးကပ်လိုက်ပါတယ်။အဲ့ဒီလိုကြည့်နေတော့မှာပဲအဲ့ဒီလိုကျွန်တော်ကြည့်နေတော့မှာပဲမြင်လိုက်ရတဲ့အရာကတော့ကြောက်ကဘာတိုင်ခပ်ဖောပခြေတံတစုံနဲ့တပြည့်ပြည့်တက်လာတဲ့အရာကကောင်းမလေးတယောက်ဖြစ်နေပါတယ်။သူမရဲ့လက်ထဲမှာတော့ဒေါက်တာချောင်းကိုခြ
နေလာတဲ့သူမရဲ့မျက်နှာလေးနဲ့လိုက်ဖက်သွားပဲနှွေရိုင်းမင်းနေလို့ရှီလျားလာတဲ့ဆန်ရွယ်တွေကလည်းလူအဝိမှာဖြာလွင့်ပြီးကြာနေပါတယ်ဒီလိုပဲပန်းရနဲ့လေးတွေကလည်းတင်းရင်မွေးပြနေပါတယ်ကျွန်တော်လည်းသူမရဲ့လှပတဲ့မျက်နှာတွေကိုတတိလက်လို့ငေးမောကြည့်ရင်းကနေရင်ထဲမှာမိကုံပေါင်းများစွာဝင်လာခဲ့ပါတယ်ဒီလိုလှပတဲ့ကောင်မလေးကဒီတော့ဒီတော့နဲ့မှတယောက်တည်းပါလာလို့နေတာလေဒီလိုအသည့်နဲ့တို့ရင်ထဲမှာလေဖြုံကနေဖြစ်သွားပါတယ်တက်ဆက်ထဲမှာပဲကွယ်လွန်သွားတဲ့ငတောက်တူရဲ့ကောင်မလေးတယောက်ရဲ့တခြင်းဆိုတန်းဆိုတာကကျွန်တော်အုံနောက်ထဲကအသည့်စိတ်ကိုယုံကြွသွားစေပါတယ်ဒီလိုနဲ့ကျွန်တော်ကအန်ဟောတကြီးနဲ့ငေးမောကြည့်နေတော့မှာပဲရှေ့တူရှူကိုရှောက်လာတဲ့ကောင်မလေးနဲ့ရုတ်တရက်မျက်နှာချင်းဆိုင်မိသွားပါတယ်ကျွန်တော်တို့နှစ်ယောက်စလုံးလေတယောက်ကိုတယောက်အန်ဟောတကြီးနဲ့ငေးပြီးကြည့်နေပါတယ်မျက်ဝန်းတွေကဝိုင်းဆက်နေပြီးတော့ထူထူပေါင်းပေါင်းနှကန်းကိုစစ်စစ်ပိတ်ထားပါတယ်သူမရဲ့အေးဆက်တင်းကျိန်တဲ့မျက်ဝန်းစိုးစိုးလေးကိုတော့ကျွန်တော်တကယ်မှမမြင်မှုတဲ့အရေးအယောင်တစ်ခုကိုတွေ့လိုက်ပါရဲ့။ပြီးတဲ့အခါမှာတော့ဖြက်ခနဲ့မျက်နှာလွှဲပြီးတော့ရှို့ထဲကိုပြန်ပြီးဆင်ပြေသွားပါရဲ့။ဒီခါမှကျွန်တော်လည်းအသိစိတ်ဝင်လာပြီးတော့သူမဆင်းသွားတဲ့နောက်ကိုအပြေးတစ်ပိုင်းနဲ့လိုက်သွားလိုက်ပါရဲ့။သူမကတော့ကျွန်တော်ရဲ့မျက်စိအောက်မှာပဲရုတ်တရက်ပျောက်ကွယ်သွားပါရဲ့။ဒီချိန်မှာပဲတတနဲ့တကူတစ်ခါမှမခံစားဘူးတဲ့ပန်းရနဲ့တမျိုးကကျွန်တော်ရဲ့နားကိုရုတ်တရက်နဲ့နဲ့ဆိုင်ဆိုင်ဝင်ရောက်လာပါရဲ့။အိုမေကောင်မလေးတယောက်ကိုတွေ့လိုက်ရတယ်ဆိုတဲ့နေရာကဒီနေရာတေချာလို့လားကွာဒီလောက်တော့ဟောင်ဟောင်ကြီးမှာကွာကောင်မလေးတယောက်ကိုတွေ့လိုက်တယ်ဆိုတာဒါတော်တော်ဆန်းကျင်တဲ့ကိစ္စပဲတော့တကယ်ချင်းကျွန်တော်လည်းမှုံမှောင်မှတန်နေရာတစ်ခုနဲ့စဉ်းစားနေတော့မှာပဲတဝေဝေနဲ့ပြန်တန်းလာတဲ့အကောင်တွေကိုတွေ့လိုက်တော့အတွေ့အစားကပြတ်သွားပါတယ်ဟာဖုံးမြင့်ပြပြတွေကွာဟေးအောင်ဟာဟုတ်တယ်တင်းတော့ပြတွေကတခုခုတော့တခုခုပဲကွာဟေးအောင်ဒီကောင်ကြီးတယုံယုံဖြစ်နေတာထူးခြားတယ်ကွာဘာဖြစ်နေတာလဲမသိဘူးနော်ဟေးအောင်ကျွန်တော်တို့ရဲ့ကောင်းမော်ကနေခနေနေပြန်ဝဲနေတဲ့ပြားတွေကတဝေဝေမြည်နေပြီးတော့ဒေါသတကြီးနဲ့တစုံတရာကိုရှာဖွေနေတဲ့ပုံမှာတင်းနှုံအောင်ကပကုံးပေါ်မှာထန်းလာတဲ့တူမီးတနက်ကိုဖြောင်းကနေမြည်အောင်မောင်းတင်လိုက်ပါတယ်ဖုံးမြင့်အတားနေစမ်းဟေးအောင်တချက်ချက်တန်းကြားတယ်ကွာဘာလဲမသိဘူးကျွန်တော်လည်းတစုံတစ်ခုသောအန်ဒီရဲ့ရန်နံကိုရှာလိုက်ပါတယ်အဲ့ဒီအသည့်နဲ့ပဲနှောင်ကျောစီကိုလှည့်ကြည့်လိုက်တဲ့အခါမှာတော့ကျွန်တော်တို့ရဲ့နောက်ဘက်မှာရှိတဲ့ကြီးမားလာတဲ့တစ်ပင်ပေါ်ကနေအတာဖွားဖွားဆင်းလာတဲ့အတန်တစုံကိုကြားလိုက်ပါတယ်ကျွန်တော်မြင်လိုက်ရတဲ့မြင်ကွင်းကတော့တစ်ပင်ပေါ်ကနေဒရောတော်ပါဆင်းလာတဲ့အညိုရင့်ရောင်ဝက်ဝင်ကြီးတစ်ကောင်ပါဝက်ဝင်ကြီးကပါးစပ်ကနေထမင်းပကံလောက်ရှိတဲ့ပြားတလက်ကိုကိုက်ချီထားပြီးတော့မြေပြင်ပေါ်ကိုဝုန်းကနေခုန်ချလိုက်ပါတယ်ဒီခါမှာတင်ထွန်းအောင်ကဟာဝက်ဝင်ကြီးကဟေးအောင်ဟာမပြင်းနဲ့တင်ထွန်းမပြင်းနဲ့ကျွန်တော်ကလည်းတင်ထောင်းကဝက်ဝင်ကြီးကိုတနက်နဲ့ပြဖို့ထိုးချိန်လိုက်တော့ကျွန်တော်ကလည်းအလင်းစလိုပဲတားလိုက်ပါတယ်။
ตาวิเมตาจิมียาเลยเบ้ตั้งแต่ก็จีเซนอารอทัดตัวไปว่าเวงจีกูเราไม่ที่เวเนลุยโชตัวไปฮะพ่อเมียไปรู้รู้อะไรด่าเลยกว่าตั้งยังจีอะไรกว่าลู่เล่ามาตีเนี่ยไม่ใช่เดรสันบ่มากูบอกกูยังไม่พิวเวเนไม่ใช่เช่นมาเลยกว่างารู้ยี่เวจักก็เดรสันนี่กูตัดผมมาไม่เอาด่ากว่าที่ข้ามาตีนห้องอ่ะเต้าเดชเข็บยิ้มยิ้มเข้าไปรอมองหงอนเด็กก็ทัดเดินไล่ไปจันโอ้อารอตุกูเสียมสู้เบา ทีนี้ว่ามีเปล่าลุ่มยาวุลากว่าฮะพ่อเมียว่าวงกว่าว่าวงเตจีสุราว่าวงเตจีสุราแต่โมจีเรสุราอาดีวาเลยกว่าติงจะทองเตียนเจียนเจ้ามือสีกว่างามมันมโหบุกว่าตั้งยังเจียจาวิเมติทุ่งว่างว่าวงนี้เสียกูตั้งแต่เปียงกูทุ่งเชียงไล่เปียงมาเฮียงตั้งยังเจียมีที่ว่าวงกูเปียบิงงากูไปสับยี่ไล่ดอกว่ามีที่ว่าวงกูติดที่ชาชาจีไล่สังกว่าทีนี้ว่างว่าวงกูติดที่ชาชาจีไล่ดอก ว่าวงอาทิมโหเป้อาม่าจีวาอาม่าจีกูมากูเลี้ยงวันเนี่ยอาม่าจีเพี้ยนี่ไว้มินทบ่บ่เป็นไรตั้งยังเจมันพี่บ้านเอกว่าตู้ใบเทมาตาลีดูเป็นนักกองสีเลือดสุรางารูเรียมตีไหนบูกว่ามินพี่ไล่เดจีเซนเท่าเจ้าแต่เดมโหบูนั่นแต่เล่มก้าบูกว่าที่ข้ามาเดินห้องอาสักเนี่ยกองยิงไล่ไปรอเทมาขึ้นเนี่ยตู้เย็นเมียนาก้าพยองบกูพยองเลยตัวไว้สอรีเวตั้งยังเจียงามารมลูกว่าต้องไม่มาเลยกว่า ไอ้ลูกพี่นี่เดชมาเว้ยจันโอจีมาเก็บบุหรี่มวยเจนันจะมีก้าลีซี่จ้องเนี่ยมาดูเรียจริงรวยมีอะไรกว่าเฮ้ยพาลูกมีอะไรกันอีกอ่ะยังยังเด็ดๆมวยนี่อะไรกว่าเฮ้ยพ่อเมียมวยอะไรเนี่ยลูกชอบอะไรกว่าจ้าวันนี่เลยนี่เส้นเนาะทุกทุกสันนี่บีกว่าจันโอว่ากองเดชยิ่งยาวเลยไปมวยพี่เนี่ยเป็นยังไงก้าเป็นเวรจีมาสักแก้มเอาเมียสาวไปเวรนี่ไว้จันโอเลยลูกเนี่ยใช้สันจีลาเลยโตร้องตบปากว่า มันมีนายเนี่ยอันนี้ก็เนี่ยกินไว้สิบูมีเอ็มมีเอ็มปกุรีโต๊ะสองเนี่ยตรงสองเนี่ยดูเนี่ยผมมาก็สูรีกูเสียใจกันเนี่ยไม่ได้พูดอะไรไปโต๊ะก็รอที่พี่พี่เนี่ยนิมิวรีเนี่ยเอ็มยาลาบีรอเนี่ยมองทุเรียนเนี่ยบีเจ้าเสียกองซาบิวลาไว้จันโอรุเลยย่าซาซาบีรานเนี่ยลิ้นเส้นบ่มาแต่ดาวน์แต่ดาวน่าจะบีรอแต่ความเนี่ยเจ้าเอ๋ลุลุซาโตเปียวสุนิจาไว้ที่ลูกเปียวนี่รู้มาไว้ทุสันเนี่ยพี่เอ็ดคู่ก็ยูด
ဒါမှမဟုတ်တိရွဲ့ကျွေးတယ်လားတိရစ္ဆာန်တကောင်ရဲ့ခြေဖွားနင်းတယ်လားကျွန်တော်တို့အားလုံးပြည်ပြည်သားသားကြားလိုက်တဲ့အတန်ကတောင်ကပီယံကိုပဲ့တင်ထက်ပြီးတော့လီနဲ့အတူလွင့်လာတဲ့ကောင်မလေးတယောက်ရဲ့တာယာနာပြောပဲကောင်းတဲ့တခြင်းဆိုတံပါတီဆိုနေတဲ့ပုံစံကတခြင်းတခါမှကျွန်တော်တို့မကြားဘူးတဲ့တခြင်းဖြစ်ပေမဲ့စိတ်လုတ်ကိုလို့တီဆိုနေတဲ့ပုံပါနောက်ထောင်လို့လည်းကောင်းပါရဲ့တီမျိုးဆွေကဒူးလေးကိုစက္ကနဲဆွဲယူလိုက်ပြီးတော့ကြောင်စီစီနိုင်တဲ့မျက်ဝန်းနေနဲ့ပဝင်းကြီးကိုလိုက်လံကြည့်ရှုနေပါရဲ့ဟေးအောင်လေငါတို့ကိုတစီချော့ပြီးထင်းနေကွမိနစ်ပေါင်းများစွာကြာတဲ့အထိတာယာနာပြောပဲတခြင်းတံကိုကြားရပြီးတော့ပြန်ပြီးတော့တိတ်ဆိတ်သွားပါရဲ့ပို့ပြီးတော့ထူဆန်းတာကတော့တစီစီမြင်နေတဲ့တော်ရိတ်ဆန်လေးတွေရဲ့အတန်ကလည်းဘာတမ်းမှမကြားရတော့ပါဘူးဒီလိုနဲ့နောက်တနေ့မနေ့မိုးစစ်စင်လေးနဲ့အခါမှာတော့တစ်ခွန်နဲ့ကိုအမြန်ဆုံးရှာပွေဖို့နဲ့အိမ်ပြန်ဖို့ဆုံးဖြတ်လိုက်ပါတယ်ကျွန်တော်တို့၃ယောက်လည်းမမျော်လင့်မဲနဲ့တစ်ခွန်နဲ့ကိုတွေးခဲ့တယ်ဆိုရင်တော့ဘသူကမှယုံကြည်ကြမှာမဟုတ်ပါဘူးအဲ့ဒီနေရာကတော့ကျွန်တော်တို့မူလတွေကတထေချယူဆထားတဲ့အတိုင်းကငင်မင်းမြင့်မြင့်ကြီးရဲ့ထိပ်ဖျားမှာပါပန်းရောင်အင်ကြီးဝစ်စင်ထားတဲ့ကောင်မလေးကိုတွေးခဲ့ရတဲ့နေရာတဝိုက်ပါပဲကငင်မင်းကြီးရဲ့ထိပ်ဖျား ग्वा ဆောင်နေရာမှာတော့လုံုံစိတ်ချစွာပေါရောက်နေတဲ့တစ်ခွန်နဲ့ကစော်ကမှုပြောပြလိုပဲမိသွေးလိုနမ်းမောင်နေတဲ့ပန်းဝင်တွေပွင့်နေပါရဲ့အဝေးကနေမြင်ရတာတော့အလွန်လှပတဲ့ပန်းဖြစ်တဲ့အကြောင်းထင်ရှားနေပါရဲ့ဒါပေမဲ့အပင်မော်ကိုရောက်ဖို့တော့တော်တော်ကိုခက်ခဲပါအောင်ပဲဒီပင်မော်ကိုတက်ဖို့ကြောက်သေးကိုအရင်ဆင်းရမှာပါပြီးမှပဲအပင်မော်ကိုတက်ရမှာဖြစ်ပါရဲ့ဒီနေရာမှာတော့ဘလို့အန္တရာယ်တွေရှိတဲ့အကြောင်းဘယ်သူမှမခံမနိုင်ပါဘူးဒီလိုနဲ့ကျွန်တော်တို့၃ယောက်လည်းမှန်ဘလူးတလက်နဲ့ကငင်မင်းကြီးကိုအတွေးကိုစီနဲ့ငြိမ်သက်ကြည့်နေကြပါရဲ့ဒီလိုနဲ့တစ်ခွနဲ့ပင်ရှိရာကိုမချီတင်ခဲ့ပုံစံနဲ့တတိလက်လို့ငိမောကြည့်နေတော့မှပဲကြက်တစ်တကောင်ကိုစီးပြီးတော့မြင်လိုက်တော့ကြောက်သေးဆင်းရောက်မဲ့အရေးကလက်တွန်သွားပါရဲ့ကျွန်တော်တို့အဖို့တော့ကြောက်သေးကိုစဉ်းစားနိုင်မှုအရေးစဉ်းစားနေတော့မှပဲတင်မျိုးစွေကကျွန်တော်ရဲ့ပခုံးကိုအရေးတကြီးပုတ်လိုက်ပြီးတော့ဟာဟေးအောင်ဖုံးမြင့်ဟိုကငင်မင်းကြီးရဲ့ပင်စီအခြေကိုကြည့်ရဆန်းလက်မိတ်ချံပကံလောင်ရှိတဲ့အကောင်လေးကရွာစီရွာစီနဲ့အများကြီးပဲဟာအဲ့ဒါဘာကောင်နေလဲကွာအဲ့ဒါနဲ့ကျွန်တော်တို့လည်းမှန်ဘလူးနဲ့လမ်းမီကြည့်လိုက်တော့ဝိုင်းဝိုင်းပြပြလက်ချောင်းတွေနဲ့အကောင်ငယ်ရာပေါင်းများစွာကပင်စီရဲ့အောက်ခြေမှာတရွေ့ရွေ့နဲ့တွားနေပါတယ်ဟေးအောင်ကနန်းကအမဲရှိလို့လားကွာအမွှေးတွေလည်းပါတယ်ကွာဟုတ်ပြီးတော့လက်တံတွေကလည်းတော်တော်ရှိတယ်ကွာဟေးအောင်တင်မျိုးစွေကတော့
ตาดาบีดาบาดาเนมหาเทพบุญยาชิตาตุเดียวบาเทรซันนี่ก็เสวยนซาบีโร่นั่งจีเดเดินเวียนเดียวสุเลมามาบ่เอร่าปิงอุเรียกว่าเฮ้ปิงอุเข้าไรอ่ะเข้าเดียกว่าตาโตจีปิงอุเรียติชาจีไลชีพยาเลพยาเรียมาเนียงสันลีรีบาร์เรตุยละซาดาโร่โตโต้ลาเรียกว่าเฮียงอีตาบีเมสิกาโร่มวยวิมวยเข้าเทสิกาโตโต้ปีเนียกว่าโตยงเดียงเส้นเขาเล่ากันโร่ มินิบันจีมาสังเงินสังเงินเนี่ยจะสวยไปดูตีตัวไหนเนี่ยกว่ากบ้าบ่มาอภิการโตนั่งจีมาตุยอะไรเด็กกว่าอะคุณหาดูตุยนี่ยาระที่ลูกก็มีเวทีเนี่ยตุยรอดูเด็กกว่าป้าเวพี่เป๋เสียชีตาหาดูตีจ้าเลยไอ้บ่เลยแต่โมจีมาเลยอยากวิ่งทุสระลูเล่กูกูเนี่ยเป็นลูกชายในมาเลยกว่าลูเล่กูกูป้าบ่ชายในเป็นลูกลูกพี่พูดแต่โนมาเลยกว่าแต่กว่าเนี่ยกูจะบอกกันว่าตุยรอดูก็แค่เกะเกะลูกอยากเอาเมย์กว่า จนเราเลยลาแลนได้ไม่หนีกุยลีแลนอะไรชิลแลนด์เนี่ยพี่มีทุกข์ขากี่ใบแต่ก่อนเนี่ยสิอยากเงี้ยไม่หนีสิกูรอเนี่ยมีโอกาสได้เงี้ยบีจีเนี่ยมีใบที่ใช่มาเว้ยจนเราเห็นสิกูเรามาด้วยสันเด็กคู่ปอลากี่ใบไอ้ยี่ด้วยสังอารอโต้สาวเนี่ยต่างสาวเนี่ยด้วยเนี่ยแต่ช้ามันมีเอ็มมีเอ็มปกุริโกตันเดียบีโอแต่ก่อนเนี่ยกูมีสาวพี่สิงกูชิมแม่มีปุ๊บโซไลไม่สวยเนาะเปล่ากูโดนทุเรศเลยสุดเลยกูโดนเสียไปพี่ใบลูเรียนปุ
တခြားဘလို့ရည်ရွယ်ချက်မှမပါပါဘူးအဲ့ဒါနဲ့ကျွန်တော်လည်းဘုံမကစိုးအာဂတ်စိုးနဲ့မြင်ရမမြင်ရပုံကိုယ်တွေကိုတိုင်တယ်ပြီးတော့လှပဆင်းဆိုတဲ့ကင်းရှင်မကြီးနဲ့တေခွန်နဲ့တွေကိုအရိမတိယာမြတ်စွာဘုရားရှင်ကိုပူဇော်တဲ့အကြောင်းအတန်ကြည်ကျင်နဲ့လက်အုပ်ရှိခိုးပြီးတော့လူတန်းပူဇော်လိုက်ပါရဲ့တေခွန်နဲ့ကိုရယူမဲ့အကြံကိုဆွလွတ်လိုက်ပြီးတော့မြတ်စွာဘုရားရှင်ကိုလူတန်းတဲ့အချိန်ကစပြီးထူးဆန်းတဲ့အသည့်တွေအထီးတွေတွေကန့်ညိနေတာကိုတော့နဖူးတွေဒူးတွေရှိလာပါရဲ့ဒေါတောင်တွေမှာလှည့်လည်စင်ပါပဲထူးဆန်းတဲ့လေးပြာကြီးတွေကမုန်းမင်းတွေနဲ့ပန်းမင်းတွေကိုလှည့်လည်ခိုးဆိုရင်းတဲ့အချိန်တွေကိုကုန်လွန်စေခဲ့ပါရဲ့အထူးသဖြင့်တော့ကျွန်တော်သွားလေရာတော်ရင်းနေရာအနှံ့ပြားမှာတော့နောက်ကျောဘက်ကခြေတံလိုလိုကြားနေပါရဲ့တည့်ရွက်ကြွေတံလည်းမဟုတ်လေတိုးတံလည်းမဟုတ်တည့်ရွက်ချောက်တွေကိုခပ်ဖွားဖွားနင်းနေတဲ့လူတယောက်ရဲ့အတံပဲဖြစ်ပါရဲ့နောက်ပြီးတော့ခြုံမိုးတွေတပင်တွေရဲ့နောက်ွယ်ကနေပြီးလူရိတ်လူလိုတွေ့မြင်လိုက်တာကြောင့်ကျွန်တော်မှအလိုလိုတန်တရားစိတ်ကဝင်နေမိပါရဲ့ကျွန်တော်ရဲ့နားမှာတော့တင်ထိုးအောင်နဲ့တင်မျိုးဆွေတို့တာမကပဲတခြားလူတယောက်ပါရှိနေတယ်လို့ခံစားနေရပါရဲ့အဲ့ဒီစိတ်တွေရဲ့လွမ်းမိုးမှုကြောင့်လားမသိပါဘူးအရင်နေ့ညကထူးဆန်းတဲ့အိမ်မက်တစ်ခုကိုပထမဆုံးပဲမြင်မှတ်ခဲ့ပါတယ်။ထူထဲနှမောင်တဲ့ဒေါ်ရင်းကိုလင်းမြန်စွာပျောက်ွယ်သွားတဲ့တင်ထုံးအောင်တဲ့တင်မျိုးဆွေတို့ဟာကျွန်တော်ရဲ့မျက်မှောက်ရှိမှာပဲလမ်းမမီအောင်ပျောက်ွယ်သွားပါရဲ့။အဲ့ဒါနဲ့ကျွန်တော်လည်းလက်ထဲမှာကင်ဆောင်ထားတဲ့ကိုင်းခုတ်တာနဲ့ခြုံတွေတွေကိုရှင်းလင်းကနေသူတို့နှစ်ယောက်ရဲ့နာမည်ကိုခေါ်ပြီးတော့ဒေါ်ရင်းကိုလိုက်လာခဲ့ပေမဲ့သူတို့စီကပြန်လည်ထူးနှံကိုမကြားပါဘူး။အဲ့ဒီတော့မှပဲအသည့်အာယုံတွေကိုဝင်ရောက်လာတဲ့အမွှေးရနံတစ်ခုကြောင့်တစုံတစ်ခုကိုသွားပြီးတော့တတိယလိုက်ပါရဲ့။ပြီးတော့ကောင်မလေးတယောက်ကိုလည်းတွေးလိုက်ပါတယ်။ကောင်မလေးကိုတွေးလိုက်တဲ့ပုံကဘွားကနေရုတ်တရက်ပေါ်လာတဲ့ပုံပါ။ကောင်မလေးကကျွန်တော်နဲ့မျက်နှာချင်းဆိုင်ကနေတက်တက်မဲ့မဲ့လမ်းလျှောက်လာပါတယ်။လျှောက်လန်းလာတဲ့သူမရဲ့မျက်နှာမှာတော့အယိုးရှိရှိပန်းနဝင်ကအယိုးရှိရှိပန်းနဝင်ငေးရည်ငိုက်ကြနေတဲ့ပုံစံနဲ့တူနေပါတယ်။သူမလျှောက်လန်းလာတဲ့ပုံကလမ်းလျှောက်တာနဲ့မတူဘဲလေထဲမှာပေါ်ပါတစားလွင့်လာတာနဲ့တူနေပါတယ်။ရှင်ကြောင့်ကျမနေစရာမရှိတော့ဘူး။ကျွန်တော်ကြောင့်ဟုတ်လား။ကျွန်တော်ဗာများလုံးမိလို့လဲဗျဟုတ်ဘလို့များကျွန်တော် ਨੇ ပတ်သက်သူမရဲ့မျက်ဝန်းတွေကအရှုံးကိုရင်ဆိုင်ရသူတယောက်ဒါမှမဟုတ်ခြေခွဲမှုတွေကိုပွေပိုက်ထားသူတယောက်ရဲ့မျက်ဝန်းတွေဖြစ်နေပါ ई ဒီလိုပါကျမပြောတာတိတိချာချာနားထောင်ပါရှင့်အတွက်အမှတ်တမဲ့ပေမဲ့ကျမအဖို့အမှန်တကယ်ကိုဒုက္ခရောက်ရတာပါရှင်ကျမအဲ့ဒီကညင်ပင်ကြီးမှာနေပါတယ်ပြီးတော့ဒီတော့ဒီတောင်မှာတန်မှုအကြီးမားဆုံးတခွနဲ့အပင်ကိုထိမ့်သိမ်းဆောက်ရှောက်ရတဲ့တာဝန်ကိုပါယူထားရတာပါဒါပေမဲ့ရှင်တို့အုပ်စုကတောလည်ရင်တခွနဲ့ကိုအဓိကရှာဖွေနေကြတာပဲမဟုတ်လားဒါပေမဲ့ရှင်ကတခွနဲ့ကိုလိုချင်ပေမဲ့ဘလုံးမှယူလို့မရနိုင်တော့တဲ့အချိန်အခြေအနေကိုရောက်လာတယ်မဟုတ်လားဒါကြောင့်အလားအသတ်ဖြစ်မှာဆိုတာနဲ့မြတ်စွာဘုရားရှင်ကိုကြည်ညိုတတာပွားများပြီးတခွနဲ့နဲ့တကွတခွပင်ကြီးကိုဘုရားရှင်ကိုလှူလိုက်တယ်အလူတန်းကိုကျမမပိတ်ပင်ပါဘူးတာရုတော်ခေါ်ပါသေးတယ်ဒါပေမဲ့ဘုံဒဘာသာထုံနှဲဆင်လာရဖះရှင်ကိုလှူဒန်းပြီးရင်လှူဒန်းထားတဲ့ပစ္စည်းစီမှာမိတွယ်နေလို့မရတော့ဘူးလေ။အော်ဟုတ်ကဲ့ပါ။ကျွန်တော်စိတ်ထဲမှာတိခွနဲ့ပင်ကိုတွေ့တော့ဟိုမျက်စောဖះရှင်ကိုကြည်ညိုတရာပွားတဲ့စိတ်နဲ့လှူဒန်းမိသွားတာပါ။ရှင်အဲ့ဒီလိုလှူဒန်းလိုက်တော့ကျမအဲ့ဒီအပင်ကြီးကဖယ်ပေးလိုက်ရပါတယ်။ဒါကြောင့်ကျမမနေစရာမရှိတော့ဘူးလေ။ဒါကြောင့်တောထဲမှာရှောက်သွားရင်ရှင်နောက်ကနေတစ်ခေါက်ခေါက်လိုက်နေမိတယ်ရှင်။
怎么你家没洗了不行？怎么过年才洗啊？你变皮的呢呢？先收账我，变皮收账被没收耶。不要信我，先上路不？多少个半年？怎么上回被把没？眼睛被你包了先。哦，哎，你留哪边？怎么过的那样？哪有被把？怎么你家没洗了了吧？喏，深夜结束过没没把握？深夜把大家金牛木了，对面皮娃嘞？怎么过你把喏？ 哦，线路来得太快了嘛，现在龙华没洗不行，得快点嘛，怎么现在没太阳的不？哦，得快点的么好吧不？可把我们半年的面得快半年嘛，现在没洗了，明年行，阿拉没洗的。哦，得快半年嘛，把皮肉那么洗下来吧，半熟了，那洗不不要这边别做嘛，好不啦？别咋个吧嘛，老孙不买皮鞋个，阿瑞没得呀，皮鞋什么？阿瑞皮鞋不赢。 那龙华没事的，得靠半辈女个半辈呢。一没等出家的，人那女搬上来了呗。出家的人那女呢，培养生我不做家里没。可把我妈细细的面得靠半女个，人那女呢培养生我不做家里没。他说：“看伢个，那么细的得靠半女那个，人那女特别我。俺们人那女也是不，比如半女个，人那女搬上来这不，当完有缘的都不好了。”瑞米提亚培养半毛熟了，你讲哪里面去？叫我妈妈好了呗。 这个我着急吧，别。怎么瑞米的呀？培养生我扫描扑描部数当他嘞，阿里对大屋内里未来面家喇叭的声音，阿里瑞米家喇叭嘞。你帮我给这个家嘛喏？这丫头呀，今朝都阿龙啊，我那边没要紧，不怕我面上过，进来呀，我妈别。今朝看伢爷爷爷姐姐妈妈过了，今朝吃酒吧那边，开门木来搞嘛嘞？我比如把那个现在特别要的大碗端来，空酒吧那边。 阿瑞没得呀，培养生我不苗不扫描耶，那边水果扫描耶，不怕帮爹说进来呀，欧妈吧行，不怕的苦苦嘛，现在怎么对上咱呀欧妈吧？怎么来生了六苗呢？对上怎么嘞？怎么也个皮皮，他妈妈好，忙也皮皮包。是两人面当高瑞的欧妈咯，面黄的中啊，苗林家的苦呢，顺便你很失败。今朝也是当的苦将，都骂谁闹些骗你大哥，结果提开下来。 今朝看伢爷那么累了，得关心没听嘛嘞？怎么恁们难咋弄吧？怎么得看恁苹果少少的伢嘞，难咋弄也不白嘞？现在伢说培养生我，该留不少不？好嘞，你阿爸，认真办瑞差别话没？不能说说生拉开不？身体要太烂哦。好个吧，今朝认真办瑞培养卢比罗，今朝也是让我表面表面着表白话没？谁家把么难讲嘞？哦，是我接触真正自家的空太表扬没？ 现在这娃子刚也得过给来打理，这个路线那么紧，这怎么搞不行？阿里荣啊，是那么怎么行的嘞？阿里这里最最呗。都嘛也不用啊，有的也找不到大娃的，比如明文那个呢，表哥大娃的，表哥大娃的帮衬啊，阿可我生了嘛的。这看嘛呗，哎呀个呢，撇开呢两米，就拿牛拉娃的。哈，皮阿姨，今天忙，人家办的，这个罢了。临时忙个呢，这里是新来的，就拿个。 南疆的青草茶的尼亚哥，可多多是两的小辣米吧嘞。这个路电话我都是打不顺哦，只能够不如买些白米熟了，没地方。只能够赶快加麻辣，他妈妈好，上面都要加麻辣，没地方。妈妈嘞，一买天嘛，都买那只能是卡送表给嘞，交个半天嘛，现在跟我送妈妈了，来来塞塞，一年半的都不会得白，只能追来吧嘞。现在女家嘞，没一两吧嘞。哦，南疆女耶。 因为这个代码没了，明个这个我心里头呗。明个，明个没也不知道老家打了。今朝嘞，以前买那个就来比较，多少呢？多少呢？三亚半夜上小队个，得得出呗。培养生我里面说，该留不着来吧嘞。别的看嘛咯，得看那这个不着钱包嘛，困了背包呢。多少呢？多少呢？这个嘞，出门问查，当门来吧嘞。今朝也是当时家的送那呢，新妈咪骗你的这个龙女呢。 这边朋友我开开拉的，今年顺便陪伢办一年的苗家，现在我孙女稍微温柔了吧？这农业那么难讲的，心里来没数了，露露对你吧？应该家里看嘛咯，还是今天个？明天看少年的嘛？明天看少年露露的嘛？明天看少年露露的嘛？这批批的乱麻表哥多吧？这农家咯，跟你每年也提嘛些的，得看那些伢个，乱毛算两个几银个呢？但你也是几把难讲的耶？ 那边没下跟，今朝都不怕把我秒耍撇蛋也欧妈吧？但你也得乖乖麻烦，今朝如果你要进牛粪秒耍呢，便没有送瑞金嘛嘞。
ဟုတ်ကဲ့ပါဗျာဒီနေ့မှတင်ဆက်ပေးခဲ့တာတော့စာရေးသူမင်းဖုံးတင်ခါသူရေးသားထားတဲ့မြောက်ကောင်းကူနယ်ပန်းရံနယ်ဖန်ဆင်းသူဆိုတဲ့ဇာတ်လမ်းကိုကျွန်တော်နေလင်းကတင်ဆက်ပေးခဲ့တာဖြစ်ပါတယ်ဗျာနောက်နေ့မှလည်းဒီလိုဆက်လို့ရှာစားဇာတ်လမ်းတွေများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကိုဆက်လက်ဆောင်မြောက်နားဆင်အားပေးကြပါအောင်ဗျာပရိသတ်များအားလုံးပဲစိတ်ချမ်